ଗାଇସ୍, ଜୟ ମା ସମଲେଇ। ଆର୍ ଯାଉଛୁଁ ଇଟା ବୁଲି କୁଚିଣ୍ଡା ବ୍ଲକ। ଦେଖି ପାରୁଥିବ, ବହୁତ ଜୋର ଖରା ହଉଛେ, ଫେର୍ ବି ଯାଉଛୁଁ। ବାଟେ କୋଲ୍ଡ ଡ୍ରିଙ୍କଟେ ପିଇମୁ। ତ ଦେଖୁଥ। କେନ୍ତା ଲାଗୁଛି? କେନ୍ତା ଲାଗୁଛି? ଆପଣଙ୍କୁ କେନ୍ତା ଲାଗୁଛି ଆଜ୍ଞା? ରାମ ନେଲେ ବୁବା ଲୋକ, ବୁବା ବୋଲେ ଦାଦା ଲୋକ। ଠିକ୍, ଠିକ୍। ତ ଯାଉଛୁଁ କୁଚିଣ୍ଡା ବ୍ଲକ। ତ ନେଇ, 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 ନେଇ। ଆମେ ବି। ଚାଲ। ଦେଖ, ସୁଟ୍ କରୁଛନ୍ତି। ହାଏ ଫ୍ରେଣ୍ଡ, ଆସିଛୁ, ଗାଡ଼ି ନସି ଯାଇଛେ, ମୁଇଁ ସାଜିଛୁ। ଏ ଦେଖ, ଆଗକେ ଦେଖ। ବସ, ବସ, ଯ, ଯ, ପୁରା ଭାଗ। ଯ, ଯ, ଯ। ଚାଲ, ଚାଲ, ଚାଲ। A few moments later. ତ ଆଜ୍ଞା, ଶର୍ମା ହୋଟେଲ ଖାଇବାର୍ ଲାଗି ଯାଇଛୁ, କୁଚିଣ୍ଡାର ବସ୍ ଷ୍ଟାଣ୍ଡ ପାଖେ ଯେନ୍ଟା ଅଛି। ତ ଟେଷ୍ଟ କର୍ମା କେନ୍ତା କେନ୍ତା ଲାଗ୍ବା। ସୋଲେ ତ ଖାଇବି, ଖାଇବି। ଆଗରୁ ବସି ଦେଇଛନ୍ତି। କାନେ କେତେ ରେ? ବର୍ଷା ବି ହଉଛି ବାହାରେ। ବୁଝୁଛନ୍ ଦେଖ, ବିକାଶ, ଆଉ ଏଟା ଭାତ ନୁହେଁ ବୋଇଲେ କାଣା କହେମି? ଆଉ ସେଟା ତ ଅଣ୍ଡା ଖିଆ ଲୋକ ଆଉ। ଏଟା ଦେଖ, ଦୁଇ ଜଣ ଖାଉଛନ୍। ତ ଆଜ୍ଞା, ସାଙ୍ଗ ଘର ଗୁଟେ ଟିପଲା ଟିକେ ଅଟକିମୁ, ଚାହା ପାନି ଦେବେ, ମୁଢ଼ି ମୁରା ଦେବେ, ପରେ ଖାଇମୁ ଟିକେ। ସବୁ ଭୁକେ ଥିଲେ। ତ ଦେଖୁ ତ, ଏନ୍ଜୟ ଟିକେ ଟିକେ ଲାଗୁଛି ଆଉ କାଣା। ଚୁପଚାପ ବସ ହେଲା। ହ୍ୟାଲୋ ଆଜ୍ଞା, ଦେଖ, ଚାଲୁଛି ଏଠି। ବସ, ବସ। ଦେଖ ଆଜ୍ଞା, ପହଞ୍ଚି ଗଲୁ, ଚା ଚି ଟିକେ ଦେବେ ବୋ। ଭିଡ଼ିଓ ଏଡିଟ୍ ହେବା ହୋ, ମେକଅପ୍ ବାଲିରୁ ନା। ଫିଲ୍ଟର ବାଲି। यार, ରିଦମ ବାଲା କର କାମ ଏଟା। ହାଲକା ହାଲକା ରିଦମ ଦେଲେ ଖତରା। ଠିକ୍ ଅଛି ନା? ହଁ, ଚલો। ମାରୋ। ଇ ଭାଇ। ଚାଲ ଦେଖ। ବହୁତ ଭୟଙ୍କର କରିଦିଏ। ଆରାମ ସେ ବସ। ବସ ୟାର, ନିଜର ଘର। ବସ, ବସ, ଆରାମ ସେ ବସ। କାଁ ୟାର, ତୁମେ ଆସୁନ ସାର୍, ଦର୍ଶନ ଦେଲି ତୁମକୁ। ସେଣ୍ଟ କେନ୍ ଅଛି? ସେଣ୍ଟ କେନ୍ ଅଛି ଭାଇ? ସୁଇଚ୍ ଏଟା। ଏଇଟା ହେବା, ଏଇଟା ହେବା, ଏଇଟା ହେବା, ଏଇଟା। ଭ୍ଲଗ ବନା, ଛାଡ଼ ତୁମର ଚ୍ୟାନେଲ ଦିଅ, ଚલો। ତ ଦେଖି ପାରୁଥିବ ଆମର କମେଡି ଯେନ୍ଟା ରିଲିଜ୍ ହେବା, ଆରବି ମିଡ଼ିଆ ସମ୍ବଲପୁରୀ। ଇ ଚ୍ୟାନେଲ୍ ରେ ଦେଖି ପାରବ ଇତାର ଟିକେ ଟିକେ ସୁଟିଂ ଟାଇମ୍ ଭିଡ଼ିଓ। ହଁ, ହଁ। ଚ୍ୟାନେଲ୍ କଲେ ଭିଡ଼ିଓର ଲିଙ୍କ୍ ଦିଆଯିବା। ତାକୁ ଭିତରେ ଫିଲ୍ମ ଦେଖିଲା ଭଳି ପାଗଳ ପ୍ରେମୀ। ଫିଲ୍ମ ଦେଖିଲା ଭଳି ଲାଗୁଛି। ଫିଲ୍ମ ଦେଖା। ଏଟା ଆମର ଅରବିନ୍ଦ, ପୂର୍ବ ଓଡ଼ିଶା, ପଶ୍ଚିମ ଓଡ଼ିଶା, ବାଂଲାଦେଶର କଳାକାର। କଳାକାର। ଓ, କଟକରୁ, କଟକରୁ କେବେ? ଏଡିଟର କେ ଦେଖ। ଏଡିଟର ମିଷ୍ଟର ଟିଭି ଫିଲ୍ମ, ଢୁଙ୍କା ଢୁଙ୍କା ଚାନ୍ଦି ବଗ। ତ ଏଡିଟିଂ ନୁହେଁ ସରେ, ତ ଭ୍ଲଗ ଚାଲୁଥିବା ଏନ୍ତା ହି, ଆର୍ କାଲି ସରିପାରେ। ଆମେ କୁଚିଣ୍ଡାରେ ଆଜି ରହିମୁ, ଯାଉଛୁ ଏଇଟା ଟିକେ ବୁଲି, ବୁଲମୁ ଟିକେ, ହେ ମାନେ ଲାଇନ୍ ଲାଇନ୍ ଟିକେ ମାର। ତ ଦେଖୁ ତ ଏନ୍ତା ହି। ମୁଇଁ ଫେର୍ ବୁଲି ଯାଉଛେ। ଇମାନେ ବି ବୁଲି ଯାଉଛେ। ମୁଇଁ ଫେର୍ ଯାଉଛେ। ଆମେ କାଇଁ ଯିମୁ? ସବେ ବୁଲି, ସବେ, ସବେ, ସବେ। ଟା, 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 ଚାଲ ଦେଖ। ଦେଖି ପାରୁଥିବ ଆମର ଇଆଡ଼େ ନାଇଁ ଦିଶବାର, ଇଆଡ଼େ ବି ନାଇଁ ଦିଶବାର, କିଏ ନାଇଁ ଦିଶବାର। ଫେର୍ ବି ମୁଇଁ ଦିଶୁଛେ। A few moments later. ତ ଏଇଟା ଗୁଟେ ଭୂତ ବଙ୍ଗଲା ଷ୍ଟାଇଲ୍ରେ ନିକେ ପଲେଇ ଆନୁ ନ, ଯେନ୍ଟା କି ଷ୍ଟୁଡିଓ କହୁଛନ୍ ତ। ଆର୍ ଟିକେ ଦେଖମୁ, ରାଏତ ଭର୍ ସାୟଦ୍ ଏଡିଟିଂ ହେଇପାରେ ଆମର, ଯେନ୍ଟା କି ସଣ୍ଡେରେ ଆସ୍ବା ମେକଅପ୍ ବାଲି ଆଉ ଲାଇଟ୍ ଆଲା। ଆଉ ଭଲ ହେବା, ଦେଖ ଟିକେ ଭୂତ ଭୂତା ବଙ୍ଗଲାକେ ଢୁକି ଆନୁ ଦେଖ। ଚପଲ ଖୋଲି ଦିଅ, ଚପଲ ଖୋଲି ଦିଅ। ଏ ଭାଇ, ଷ୍ଟୁଡିଓ ଦେଖବ ଆସ ଆମର ଦାଦା ମାନଙ୍କର। ତ ଓ ଭାଇ, ଷ୍ଟୁଡିଓ। ଷ୍ଟୁଡିଓ ଦେଖ, ଖାଲି ରିଙ୍ଗ ଲାଇଟ୍ ଟି ସିଧା ହୋ ମା। ଭିଡ଼ିଓ ଗୋଟେ ଗ୍ରୀନ୍ ସ୍କ୍ରିନ୍ ରେ ଗୋଟେ ଭିଡ଼ିଓଟେ ମାରମା, ପଛଆଡ଼ୁ ପୁରା ଏନ୍ତା ଭିଡ଼ିଓ ହେବା ନା? ଏନ୍ତା କର୍ମା, ଇନୁ ପାହାଡ଼ ପୁଡ଼ିଆ ଝରଣା ବର୍ଷୁଥିବା, ଇନୁ ମୁଇଁ ମୋର୍ ଷ୍ଟୋରିଟେ ବନାମି। କେନ୍ ଶୋଇବାର ସୁବିଧା କର୍ମା ଦେଖ। ତ ଆଜ୍ଞା, ଇନୁ ପରେ ଶୋଇମୁ। ତ ଆଗରେ ଗ୍ରୀନ୍ ଜୋନ୍ ଥିଲା, ଦେଖା ନା କିନୁ? ଦେଖା ନା? ଦେଖା ନା, ଦେଖ, ସବୁ କଥା ହେଇଗଲେ। ଆଇଲାନ, ପାଏନ୍ ଆଇଲାନ। ନାଇଁ ଆସୁ ଦେଇ। ଆମର ଛୁଆ ଶୋଇଲେନ, ଠେଙ୍ଗ, ଠେଙ୍ଗ, ଠେଙ୍ଗ। ତ ରାତି ଭର ସାୟଦ ଏଡିଟ୍ ଚାଲବା ଆଜ୍ଞା, ତମେ ମାନେ ଦେଖୁଥିବ ଆଉ ଦେଖିଦିଅ। ଜୟ ମା ସମଲେଇ ଗାଇ। ଇଟା ହେ ତ ତୁ ଜାନଲ ହୋ। କହିନି ଜାନ ଟିକେ କହିଦିଅ। ଏଇଟା ଦେଖ, ପ୍ଲେସ୍, ଡ୍ୟାନ୍ସ ଫ୍ଲୋର। ଏନ୍ତା ନା ମାର। ଇଆଡ଼ୁ ମାର। A few moments later. ଦେଖ ଆମର ଭିଡିଓ ଏଡିଟିଂ। ମୋବାଇଲ୍ ଲାଗିଛନ୍। କାଁ ଯେ, କାଣା କରୁଛ ତୁମେ? ତୁମେ ଇନଷ୍ଟାଗ୍ରାମ ଥି କାହିଁ ଗଲ? ଏ ଇନଷ୍ଟାଗ୍ରାମ ବନ୍ଦ କର ତ। ଆମେ ବି ସେଟିଂ। ଇ ମାନେ ସେଟିଂ ଚାଲିଛେ। ଏ ମା। ଭିଡିଓ ତ ଫୁଲ୍ ଜୋର ଏଡିଟ୍ ଚାଲୁଛେ। ଆମର୍ ଦାଦା କାଲି ତାକର୍ ବର୍ଥଡେ ଆଉ ଏଡିଟ୍ କରୁତେଲ୍ କରୁଛନ୍, ହାଡ଼େ ଗପତେଲ୍ ଗପୁଛନ୍ ଟିକେ ସାଇଡ୍। ସମ୍ବଲପୁରେ ନାଇଁ ମିଲବାର୍ କେନ୍ସି ଜବ୍, ଫେର୍ ବି କରୁଛନ୍ ସେମାନେ ଟୁରୁ ଲଭ୍। 12 ବାଜଲାନ, ଏଡିଟିଂ ନୁହେଁ ସରି, ଆଉ ଟିକେ ଅଛି, 3-4 ବଜେ ତକ୍ ସରିଯିବା ସାୟଦ୍। ଆଉ ଦେଖୁ ତ ଏଡିଟିଂ ଚାଲୁ। ଇଟା କରବାର ବର୍ଥଡେ। କୁକୁର ଶୁଇଲା ବେଲେ ଶୁଇଛେ। Happy birthday, happy birthday, happy birthday, happy birthday. ହଁ, 12 ବାଜଲା। 12 ବାଜଲା। ଇଏ 5 ବାଲା କେକ୍ ଆଣିଥିଲେ। ଆମର ହ୍ୟାପି ବର୍ଥଡେ। କେକ୍ ଖାଏ। ଭର, ଭର। ତୁମେ ଗୋଟେ ଭରିଦିଅ। ଦେଖ ଭାଇ, କମେଡି କରବାର୍ ଲାଗି ବହୁତ ମେହନତ ଲାଗୁଛେ। ଯେନ୍ଟା ପହଲା ଗୁଟେ ସ୍କ୍ରିପ୍ଟ ଭାବବ, ତାର୍ ବାଦ ଆକ୍ଟିଂ କରବ, ହେଥି ଫେର୍ ସୁଟିଂ କରବ, ଫେର୍ ସକାଲୁ ବସିଛୁଁ ଏଡିଟିଂରେ, ଯେନ୍ଟା କି ତମେ ଇ ବ୍ଲଗ୍ରେ ଦେଖିପାରବ। ସକାଲୁ ବସିଛୁଁ, ଯେନ୍ ତକ୍ ନୁହେଁ ସରେ, 1-2 ବଜେ ତକ୍ ସରବା। ଆଉ ଏତେ ଏତେ ମେହନତ କରାବା, ତମେ ଯଦି ଲାଇକ୍ ନାଇଁ କରବ, ସବସ୍କ୍ରାଇବ୍ ନାଇଁ କରବ, ସେୟାର ନାଇଁ କରବ, ତ କାଁ ଫାଇଦା, ନାଇଁ କେଁ? ହସାବାର୍ ଲାଗି ତମକୁ ତ ଏନ୍ତା କରାହଉଛେ ଆଉ ଠୁକୁଥିବ। ଯଦି 100 ଲୋକ୍ ଦେଖୁଛ, 100 ଲୋକ୍ ସବସ୍କ୍ରାଇବ୍ କର ୟାର, ନାଇଁ କେଁ? ନାଇଁ ତ ତମର ଜେବ୍ର କସମ। 99 ଟା ହେଲେ କରିବ ବୋଲି। 99 ଟା ହେଲେ କର। ଗରିବ୍ ଦୁଃଖୀ ଲୋକର ମଦତ କର ତ। ଦେଖି ଖାଇବ ଫେର୍। ତ ଆଜ୍ଞା, 2:30 ବୋଲେ 2:30 ବାଜଲାନ। ଫାଇନାଲି ଏଡିଟିଂ ସରଲା, ଥମ୍ବନେଲ୍ ଟିକେ ବନାବାର ଚାଲୁଛି। ତ ଦେଖିପାରୁଥିବ, ସବକର୍ ମୁହଁ କଲା ହେଇଛି। କଲା ହେଇଥିଲା, ମୁହଁଟା ଧୋଇ ପୁରା ଗୁଲିଆ ହେଇଥିଲା, ଧୁଲିଆ ହେଇଛି। ପୁରା ବହୁତ କଷ୍ଟ ଚାଲୁଛି ଭାଇ। ବହୁତ ଭୟଙ୍କର କମେଡିଟେ ଆସବା ଶନିବାର 9 ବଜେ ସକାଲ ଧର୍ମୁ ବୋଇଲେ ଏଇଠି ପୋଷ୍ଟ ହେଇଥିବା ନା, ଏଇଟା ଇ ଭିଡିଓଟା ପଛେ ପୋଷ୍ଟ ହେବା। ତ ମେକଅପ୍ ବାଲି ଟିକେ ଦେଖବ, ଫିଲ୍ଟର ବାଲି, ମେକଅପ୍ ବାଲି, ଫିଲ୍ଟର। ତ ଦେଖ। ହ୍ୟାଲୋ ଗାଇସ୍, ତ ଦେଖ, ଗୁଗଲ ଟାଇମ୍ ଦେଖେଇ ଦଉଛେଁ ଆପଣ, 3/5, ଫ୍ରାଇଡେ, ଅଗଷ୍ଟ। ଦେଖ, ଏଡିଟିଂ ଚାଲିଛେ ଏଖେନ୍, ଦେଖ। ହଁ, ଏଇଟା କାଣା କରୁଛ? କେନ୍ଟା ଦେବି କହ ଟିକେ ଜଲଦି। ସଫ୍ଟୱେୟାର ଉଡ଼ିଯିବା ଲାଷ୍ଟକେ। ଦେଖ, କାଣା କରି ଯାଇଛନ୍ ଆର୍ କାଣା କରୁଛନ୍, ଦେଖ, ଏଇ ଦେଖ, କାଣା। ତ ଭିଡିଓ ଏଡିଟିଂ ସରଲା ଆର୍ ଶୁଇଥିଲେ ଉଠଲେନ। ବହୁତ ବହୁତ ଭୟଙ୍କର ଭୟଙ୍କର ଡ୍ରିମ୍ ମାନେ ଦେଖିଛନ୍, ଟୁକେଲ୍ ମାନକୁ ବୁଲେଇ ନେଇଛନ୍, ଗୁପଚୁପ୍ ଖଉଛନ୍, ଚାଟ୍ ଖଉଛନ୍। ଆମେ ତ ନାଇଁ ଶୁଇ। ଆମେ କାଏଁ ସିଙ୍ଗଲ ପିଲା, ଆମେ ତ ରାତ ଭର ଏଡିଟ୍ କନୁ। ଆମେ ଏନ୍ତା ଖଟିଛୁଁ, ଏନ୍ତା ଖଟିଛୁଁ ଯେ ନି କି ନି, କହଲେ ନାଇଁ ସରେ। ସକାଲର କେତେ ହୋ ଭାଇ, ମସ୍ତ ଲାଗଲା ହୋ, ଲେକିନ୍ ଫାର୍ଷ୍ଟ ଟାଇମ୍ ଏଡିଟିଂ ପୁରା ଗଜବ। ତ ହ୍ୟାଲୋ ଆଜ୍ଞା, ଲାଷ୍ଟ ଏଣ୍ଡ କରବାର୍ ଲାଗି ଯାଉଛୁଁ। ଆଉ ତମକୁ ମାନକୁ ଯଦି ଭଲ୍ ଲାଗିଥିବା ତ ଲାଇକ୍, ସେୟାର, ସବସ୍କ୍ରାଇବଟା ସିଓର କରବ। ଆଉ ଏନ୍ତା ହିଁ ପିଆର ଦଉଥିବ। ଆଉ ଇଟା ସକାଲୁ ବାହାରିଛୁ ଗୋଜିଣ୍ଡାନୁ ସମ୍ବଲପୁର ଯାଉଛୁଁ। ଆର୍ ମୋବାଇଲ୍ ବ୍ୟାଟେରୀ ବି ଲୋ କମ୍ ଅଛେ, ତ ଜାକି ହଉଥିବ ଆର୍ ଦେଖୁଛ, ସବୁ ଘର୍ ଯାଉଛୁ, ଚା ଚି ଟିକେ ପିଇମୁ।